ဖျားသခင်ဤနေ့စဉ်နှုတ်ကပတ်တော်များရိုရင်းပျက်စီးသောလူစိတ်တဘောရာကိုဖွင့်ပြသောအကြောင်းရင်းသည်အခြားမဟုတ်သူဤထုံထိုင်းသောသီစိတ်မနာလိုမုန်းတီးသောတဘာဝနှင့်ဆုပ်ယုပ်သောအသိဉာဏ်တို့ဖြစ်သည်အကယ်၍လူသားဤသီစိတ်နှင့်အသိဉာဏ်သည်ငကိုအခြေအနေပြန်လည်ရရှိပါကဖျားသခင်ရှေ့တွင်အသုံးခံထိုက်သူဖြစ်လာပေမည်လူသားသည်ဖျားသခင်ကိုတိုး၍ပုံကံလာကယေရှုကိုကားတိုင်တွင်တန်နှင်းရိုက်၍နောက်ဆုံးသောကာလတွင်လူစာတီခံယူသောဖျားသခင်ကိုသူ့အိမ်သို့ဝင်ခွင့်ပိတ်ပင်သည်သာမကဖျားသခင်၏သွေးသားခန္ဓာကိုရှုံချကထိုသွေးသားခန္ဓာကိုဆက်ဆုပ်ယွန်ရှပွဲဖြစ်၍အောက်တန်းကြသည်ဟုရှုမြင်သည့်အထိပြင်းထန်လာခြင်းသည်လူသိစိတ်ထုံမြဲထုံခြင်းလူအသိဉာဏ်လူစင်မမီသည့်အပြင်ပို၍ပို၍ထိုင်မှန်ခြင်းကြောင့်ဖြစ်သည်လူသားသည်လူသဘောတဘာဝအနှဲငယ်များရှိခဲ့သောလူစာတီခံယူသောဖျားသခင်၏သွေးသားခန္ဓာကိုထို့သို့ရက်ဆက်စွာဆက်ဆံမည်မဟုတ်ပေအသိဉာဏ်အနှဲငယ်ရှိခဲ့သောလူစာတီခံယူသောဖျားသခင်၏သွေးသားခန္ဓာအပေါ်အလွန်ရက်ဆက်ခဲ့လိမ့်မည်မဟုတ်ပေအတိတရားအနှဲငယ်များရှိခဲ့လျင်လဲလူစာတီခံယူသောဖျားသခင်ကိုထိုနည်းဖြင့်ကျေးဇူးတင်ခဲ့လိမ့်မည်မဟုတ်ပေလူသားသည်ဖျားသခင်လူစာတီခံယူသောကာလတွင်အသက်ရှင်လျက်ထိုကဲ့သို့ကောင်းမွန်သောအခွင့်အရေးကိုပေးခဲ့သူဖျားသခင်အားကျေးဇူးတင်စိတ်မရှိခဲ့ယုံမကဖျားသခင်ကြွလာခြင်းကိုကျိန်ဆို၍ဖျားသခင်လူစာတီခံယူခြင်းကိုလုံးဝဂရုမစိုက်သည့်အပြင်ဆန့်ကျင်ခြင်းနှင့်ညီးငွေ့ခြင်းသာလျင်ရှိခဲ့သည်ဖျားသခင်ကြွဆင်းလာခြင်းကိုလူသားသည်ညီတို့သဘောထားသည်ဖြစ်စေအရှင်းပြောရလျင်လူသားသည်ဖျားသခင်ကြွဆင်းလာသည်ကိုစိုးစင်မြကြိုဆိုခြင်းမရှိလျက်သူထံမှမစင်မခြင်းတောင်းဆိုခြင်းမျိုးကိုပြုလုပ်တတ်တော်ညာလေဖျားသခင်သည်အစဉ်အမြဲပင်မိမိအမှုတော်ကိုမတွန့်မဆုတ်ဆောင်ရွက်ခဲ့သည်လူစိတ်တဘောရာသည်အလွန်ရက်ဆက်တက်လာ၍အသိဉာဏ်အလွန်ထိုင်းမိုင်းလာကသိစိတ်သည်လေနဆိုဤလုံးဝနင်းချေဖြက်စီးမှုကိုခံခဲ့ရကရှေးကာလကပဲငကိုတိစိတ်မဟုတ်တော့ပါလူသားသည်လူစာတီခံယူသောဖျားသခင်ကလူသားမျိုးနွယ်အပေါ်အသက်နှင့်ကျေးဇူးတော်များတွန်းလောင်းပေးသည်ကိုကျေးဇူးမတင်သည့်အပြင်မိမိကိုတမာတရားပေးခြင်းအတွက်ဖျားသခင်အားမှတ်နှစ်မြို့ပေးအကြောင်းမှာလူသားသည်တမာတရားကိုစိုးစင်းမြစိတ်မဝင်စားသောကြောင့်ဖျားသခင်ကိုမနှင်းမြို့သောကြောင့်ဖြစ်သည်လူသားသည်လူစာတီခံယူသောဖျားသခင်ကိုမိမိအသက်တာကိုပုံအပ်နိုင်ခြင်းမရှိသည့်အပြင်ဖျားသခင်၏မျက်နှာသာပေးမှုရအောင်စူးစမ်းအားထုတ်ကာဖျားသခင်ကိုမိမိပေးသောပမာဏထက်ဆေစာမကသောအကျိုးအမြတ်ကိုတောင်းဆိုသည်တိစိတ်နှင့်အသိဉာဏ်ထိုမြခေါင်းပါသောလူတို့သည်ထိုအရာများကိုမိမိတို့ခံစားထိုက်သည်ဟုယူဆသည်သာမကမိမိတို့သည်ဖျားသခင်ကိုအစမတန်ပေးဆက်ခဲ့ကဖျားသခင်မှသူတို့ကိုအနှဲငယ်သာပေးသည်ဟုယုံကြည်ကြသည်ငါကိုရှိတခွက်ပေး၍လက်ဖြန်ကနွားနို့နှစ်ခွက်ဤတံမိုးနှင့်ညီမြသောအခကြေးငွေကိုတောင်းတော်သူရှိသည်ငါအဲ့တွက်တညတာတဲခိုရန်အခန်းတခန်းပြင်ဆင်ပေးကတဲခိုကအစာပေါင်းများစွာတောင်းတော်သူရှိသည်သင်တို့သည်ထို့သို့သော
lưu tập bộ tập bảo anh nè, tí say xì lìa bên, ở tất cả xã lấy mì hú, nhau lên trả tiền đó. Thế nô thì, anh luôn sát sâu phải cao nô, anh lấy anh luôn nhá, thiết trả tiền đó cả. Lưu sa chỉ khen yêu đó, phải ăn được khen đi, công nghệ được sao lô, nãy ăn toàn lìa, là lìa, nam nhi nè à, mà xí xả chân đi. Ý cái đó, lưu tập bộ tập bảo anh nè. Tí say chẳng mà hậu bà lo. Tí say nè, lưu tập bộ tập bà hoa gồ, bài sáng đủ mẹ liền. Phải ăn tất kỳ ý, lâu sáng bí xí kê đô, ở lâu mì mẹ mẹ đi, sô chân chẳng mà hậu. Lâu hoa lâu sáng kê chân mà xí tì trái, lưu xa trì khen yu đô, phải ăn tất kỳ ngô, gô gửi gà, tu gô, xây á trát tàn dọa, ở xê khen tên đi. Ý đi mà, nà gô tì xây xì đù rô chán sào yà mì, lù chìm vè phía tì. Lù mìa tì, phía á tà khen ngô, á xì khen yà rè, á chê nì á chào, sò rà gà tà chà tì. Lù dà phía tì, tù mà hò, phía á tà khen phía tì gô, tù rù á lì mà thà chà bì. Tù rù chông yà tò á chê nì gô tà, á yì sù gà, tù rù á lù xì tò, á mìa mù nào tù tà, lại chà tì. Tên nô thì, ngã ạ trẻ, ạ xa chạy đó ạ khá, sập hù mù yá trái đó, ạ khá chí ngùi gô, trao chá đi. Ngã ạ trẻ, bí loa yá đó ạ khá, bí loa gà, trao chá đi. Ngã ạ trẻ, ạ lâu lâu đó ạ khá, lâu ạ gà, trao chá đi. Ngã ạ huyết ạ xa gô, xô phô đó ạ khá, trô bí gà, trao chá đi. A tên nô gô, sao mà đô ạ khá, xin xa bì yên, trang khen chá đi. Sa gà bèo yà đô ạ khá, hò bèo gà, trang chá đi. Sa ô phiàn vì đô ạ khá, phiàn mưu gà, trang chá đi. Sa yì đô ạ khá, gà lòng gà, trang chá đi. Ngà yì gái trè phì xin chín gô, khen ghê yà đô tùm yà đi. Ngà chà mà, xô chín vì trang khen đi, trì phì đi. Anh bèn khai chân khai yà đù mẹ đi, thị gái tòa đò, mì mì rù yì à mì à trè, xò chế ngùi trang chà đi. Anh nào mà chà đi đò đù mẹ đi, thà trù tà mì trên trang gà, thù mà hò, à bìu, lù bìu bà hoa sông xô ngà trang chà đi. Chà tà đù đi, tà khà trang chà đi. À xà chò chà đù đi, chò chà khà trang chà đi. Hình dù chất tù lê, ạ khá chê ngùi xa yù lù chà đi. Ý đi mà, tên nô ý, trẻ hoa khán nà đò lù tà bò tà bà hoa nè, tên nô ý, nùi đò tì xê, ạ mẹ à nà phê, phàn nì đò lâu yè mẹ bì trì. Tên nô ý, ạ tì nhè, phà mà nì. Tên nô ý, lù tà bò tà bà hoa, phà mà nì. Tên nô gô, ngà bèo mì. Tên nô sà lè yuì, ý đô, ạ tà xìn lì yên. Tên nô ạ chà rèn, sàu yuàn nì đò, ngà ạ lâu gò, ngà yà sài mì. Tên nô nè trù, ngà ạ lâu lâu trò mì mà hò. Lù ạ yì chò, tà yè ô ạ chà, ngà ạ lâu lâu mì mà hò. Xài sài nô sài gò, chò tà đòm yà nà phè, phong thà tì, ý lô lù dù ạ trẻ, thấu khá xinh yê gô ngà khen mì mà hò. Kè trên chân gô, xa yù nàng đi ạ lạ, sô xe mẹ mà xì đò, trả rây sàn trả ô ạ trẻ, ngà ạ nè nà khen mì mà hò. Tên nô gô, ngà chó khánh đi nê đi, tên nô tì ám nhì nê phía đi. Tên nô bò, ạ mong đu chá yào làm nhì nê, ạ lên đi, tên nô ạ, xung khoám nhì nê phía đi. Tên nô gô, ngà bèo mì, ngà đi, tên nô kê đô đô, tà rây sàn trẻ, nên chà đi, lù dù ạ bò, tà rà dây thà xì mì mà hò bì. Ngà sà gà nè, ngà lâu sà mù trẻ, ạ trái ạ trà xì đi. Tên nô y, lù tà bò tà bà hoa nè, tì xây ạ nì thà yà, ngà ạ lâu sà lâu đô mì mà hò bì. Ả chào mà, tên nô y, tì xây, lòng xoá chô yên đô chào, ngà ạ lòng, xây xinh yê yà gà, sát sâu phê gào nô, tên nô y,
အမှုအကျင့်ကိုငါလွန်စွာရှင်ရှာမိတော်ကြောင့်ဖြစ်သည်လူတဘောတဘာဝနှင့်တိစိတ်လွန်စွာချုပ်ယွင်းသူတို့သည်ကဲ့တင်လွတ်မြောက်ခြင်းရရှိနိုင်သည့်အလားအလာလုံးဝမရှိပေထို့ကဲ့သို့နှလုံးသားကင်းမဲ့၍ကျေးဇူးကမ်းသူတို့ကိုငါလုံးဝကဲ့တင်မည်မဟုတ်ပေငါဤနေ့ရက်ကာလကြရောက်လာသောအခါတစ်ချိန်ကကြောက်မက်ဖွယ်ကောင်းသောငါဤအမျက်ဒေါသကိုစွာခဲ့သည့်မနာခံခြင်းဤသာသမီများအပေါ်ပူပြင်းလာသောမီးလျံကိုမိုးရွာတကယ်သို့ထာဝရငါရွာသွန်းမည်တစ်ချိန်ကငါကိုစော်ကားမော်ကားလှုပ်၍ပြစ်ပယ်သွားသောထိုတရိတ်ဆန်များကိုငါထာဝရပြစ်ဒဏ်ခံမည်တစ်ချိန်ကငါနှင့်အတူနေထိုင်စားတောက်ခဲ့တော်လဲငါကိုမယုံကြည်သည့်အပြင်ငါကိုဆဲရေးတိုင်းထွာကသစ္စာဖောက်သွားသောမနာခံခြင်းဤသားများကိုခက်အဆက်ဆက်ငါဤဒေါသမီလောင်ကျွမ်းစီမည်ငါဤအမျက်ဒေါသကိုစွာခဲ့သူအလုံးကိုပြစ်ဒဏ်ခံမည်တစ်ချိန်ကငါနှင့်ပခုံးချင်းရှင်၍ရက်တီလိုသောဆန္ဒရှိလျက်ငါကိုကိုးကွယ်ခြင်းနှင့်နာခံခြင်းမရှိခဲ့သောထိုသားရဲများအပေါ်မိုးရွာတကယ်သို့ငါဤအမျက်ဒေါသအကုန်အစင်ရွာချမည်တစ်ချိန်ကငါဤပြုစုဆောင်ရှောက်မှုကိုခံစားခဲ့ရကငါမိမ့်မာခဲ့သည့်လျှို့ဝှက်စမ်းကြယ်မှုများကိုနာခံခွင့်ရလျက်ငါထံမှလောကီစည်းစိမ်ကိုရှာယူရန်ကြိုးပမ်းခဲ့သောထိုတရိတ်ဆန်များအားလူသားကိုဆုံးမသောဒုက္ခဖြင့်ငါအပြစ်ပေးမည်ငါနေရာကိုလူရန်ကြိုးပမ်းသည့်မြည်သူကိုမဆိုးငါခွင့်လွတ်မည်မဟုတ်ပေငါထံမှအစာအစာနှင့်အဝတ်အထည်ကိုအတင်းယူရန်ကြိုးပမ်းသူများကိုငါချမ်းသာပေးမည်မဟုတ်ပေယခုတွင်သင်တို့သည်ကြောက်เสียနှောင်ကြိုးမရှိလွတ်လပ်လျက်ငါထံမှတောင်းဆိုမှုများကိုမမီမကန်းပြုလုပ်နေစေဖြစ်သည်ဒေါသနေရကြရောက်လာတော့သင်တို့ငါကိုတောင်းဆိုမှုပြုတော်မည်မဟုတ်ပေထို့အချိန်တွင်သင်တို့ကျင့်သည်သည့်အထိမိမိဘာသာမိမိပျော်ရွှင်ကြည်နူးခွင့်ကိုပေးမည်သင်တို့ထာဝရပြန်မထလာနိုင်အောင်သင်တို့မျက်နှာကိုမြေကြီးတဲ့သို့အတင်းဖိသွင်းမည်ထိုအကျွေးကိုအနှင်းနှင့်အမြန်ငါပြန်ဆက်မည်ထိုနေ့ရက်ကိုသင်တို့စိတ်ရှည်လက်ရှည်စောင့်နေမည်ဟုငါမျှော်လင့်သည်